လုံးအနိုင်ယူခဲ့တဲ့ဆွေမျိုးတွေမောင်နှမဝင်းကွင်းတွေထက်တအောင်စူးစားပြအောင်မေသူတို့ကိုအပေါ်စီးကပြန်ကြည့်နိုင်အောင်လုပ်ရမယ်ဒါကိုတို့ဘယ်ရာကမှတဆီနှောက်ချက်နိုင်မှာမဟုတ်ဘူးသားသည်စေးရုံစင်ခါစားမှုအကျင့်ပါပြီးမိမိကိုကန့်နေခြင်းဖြစ်၏နောက်ကြလျင်အရင်လိုပဲဒိုကြီးလှတို့ဒိုကြီးတို့လှန့်ဝေတို့နဲ့ပြန်ပြီးတော့နေသားကျသွားလိမ့်မယ်နောက်တစ်ခုကပြင်သစ်တင်နန်းမှာသူအချိန်နဲ့ကောင်းနေခြင်းဖြစ်သည်အတန်းတည်းမှာစာအတော်ဆုံးပြင်သစ်စကားအပီဆုံးပြင်သစ်စာကိုလက်ရည်လက်သားကအစာကျွမ်းကျင်စာရင်းနိုင်ဆုံးထို့ကြောင့်ဌာနမှုကသူ့ကိုခေါ်၍ဌာနမှာဆရာမပြန်လုပ်ဖို့စိတ်ကူးရှိသူ့ကိုမေးဘူးသည်ထို့အတူဆရာမတယောက်ကပြင်သစ်တန်ယုံပြန်ကြားရေးဌာနတွင်အလုတ်တနေရလစ်လက်မှုရှိသဖြင့်မကြမီခန့်နာဖို့ရှိသည်စိတ်ဝင်စားလျင်ပြောပေးနိုင်သည်ဟုကံလန်းထားသည်သည်ဒီလိုအခွင့်အရေးမျိုးကိုလက်လွတ်ဖို့ဆိုတာမိမေရာကြလိမ့်မည်သို့ဖြင့်တင်နန်းကိုတက်မြေတက်နေခြင်းဖြစ်သည်နောက်ရက်များတွင်သားမောင်အလစ်မှမျက်ရည်ဖြတ်ပြီးထွက်ရ၏လွယ်လို့သိမ့်မလွယ်လားသားမောင်ကလည်းတစ်ချိန်လုံးသူ့ကိုကြည့်နေ၏တခါတခါအတူတူပုံတန်းကစားမိဆိုပြီးသားမောင်ကိုပုံခိုင်းထားတုံးလက်ထွက်ကြရ၏သားမောင်ကိုလှန့်ငွေကထမင်းစားကန်းတဲမှာမုံသွားယူမိမိဖို့ကန်းတဲမှာမုံသွားယူမိဟုဖြားယောင်းခေါ်သွားတုံးပြေးသွားရတာလည်းရှိပါ၏သားမောင်အိမ်ရှိကိုရောက်နေတုံးနောက်ဖေးပေါက်ကထွက်ရတာကလေတမျိုးသားမောင်ကလည်းခရယပန်များတို့ပါလာသည်တခါတရံခင်ခိုင်အထွက်သားကမိသွားပြီးအတင်းပြက်ကလာသည်လှန့်ငွေကဖမ်းချုပ်ပွင့်ရှိကတက်မတက်ရှက်မတက်ငိုခါကြံခဲ့ရ၏ဒေါ်ကြီးကတော့ခင်ခန့်ကိုလုံးဝမကျေနပ်ငိမ့်မောင်ကိုတိုင်ကဘာမှမပြောသောကြောင့်သာအောက်ဤသီးခံနေရခြင်းဖြစ်သည်တရက်မှာတော့ဒေါ်ကြီးကမိဖို့ကြောင့်တည်းမှရှက်ပြုတ်နေရင်းနဲ့ဒီလောက်တောင်ပြင်သစ်လိုတက်ချင်ရင်ပြင်သစ်ကိုပဲလင်းလုထားပါလားဘမကိုဘာဖြစ်လို့ယူထားသလဲဟုလှန့်ငွေကိုပြောနေစဉ်ရေချိုးကန်အသွားမှာခင်ခိုင်ကကြားလိုက်သည်ထိုနေ့ကစ၍ဒေါ်ကြီးအပေါ်ခင်ခိုင်ခက်တန်တန်ဖြစ်သွားရ၏ခင်ခိုင်ရေရှုံးပြီးအလှပြင်နေ၏သားမောင်ကလည်းအလစ်မပေးပေးဘေးမှထိုင်ကအကဲခတ်နေသည်ဒီနေ့အရေးကြီးသည်ပြင်သစ်ရုံမှပြန်ကြားရေးအတွင်းဝင်ကကျောင်းကိုလာမီတင်နန်းသားများနဲ့လက်ဖက်ရည်ပုဂေးလှုပ်လျင်စကားပြောကြမီတင်နန်းသားများကိုစားခင်ခိုင်ကမိတ်ဆက်စကားပြောရန်ဌာနမှုကတာဝန်ပေးထားသည်တော်ရုံတန်ရုံအခွင့်ရေးတော့မဟုတ်ရတောင်ရခဲ့ဖြစ်သည်ခင်ခန့်ကိုစကားပြောခိုင်းသဖြင့်အတန်းတည်းမှာအတော်ဆုံးဟုသတ်မှတ်ခံရခြင်းဖြစ်သည်အတွင်းဝင်ကသဘောကျကျင့်တဲ့ဆိုလျင်တန်ရုံမှာအလုတ်ရဖို့လုံးဝကျင့်သေးသွားပြီထို့ကြောင့်ဒီနေ့အတက်နိုင်ဆုံးအစွမ်းကုန်တက်ရက်ပြီးအထက်တန်းကျကျပြင်ဆင်သွားရမည်အနောက်တိုင်းပုံစံအထက်တန်းကျလို့တို့မရမြမဆန်းဆန်းဝတ်စားရမည်ရေမုံအင်ဂျီရှေချိတ်တမိန်ဂတိပါဖနက်ကိုစီးမည်မိတ်ကအစာတနခါရီကိုသုံးပြီးစတုံးကတော့မြမစတုံးထုံးလို့မဖြစ်မင်္ဂလာဆောင်တွေမှသာဒါမျိုးထုံးကြတာဆိုတော့ပြင်သစ်နောက်တွေပဲမြမအဝတ်စားနဲ့လိုက်ဖက်ပါတယ်သူမျက်နှာကြလေအစင်ကိုပြည်တယ်မျက်နှာကိုလိမ့်ချပြီးသားတော့နှခမ်းပါပါစိုးမှဖြစ်အောင်မီစိတ်သေးကပင်အယောင်ကိုရွေးကြည့်မိဤမယမ်းယောင်ဖြုတ်ဖြိုးဆိုလျင်အနေတို့ပဲနှခမ်းဆိုးလိုက်တော့ခါသူ့အလှကပေါ်၍ပေါ်လွင်လာသည်ဆရာမတယောက်စီမှာအပင်ပန်းခံတင်ယူထားသောပြင်သစ်စတုံးထုံးနီးကိုလည်းထုံးရင်ကပြင်သစ်ရေမွေးသုံးသင့်မသုံးသင့်စဉ်းစား၍နေသည်မန်တဲမှတဆင့်သူ့နောက်ကျမ်းပြင်ပေါ်မှာမြင်ကွင်းကိုတွေ့လိုက်ရသောအခါအလက်တကြားထအုံမိသည်ဒါဘာလုပ်တာလဲဒါဒါတာအနီတို့ပြက်ကတ်သွားသည်တာမောင်ဤလက်ထဲမှာကက်ကြီးတလဲတာသည်ခင်ခိုင်ဒီနေ့ဝတ်သွားဖို့အသင့်ထုတ်ထားသောချိတ်တမင်ကိုကက်ကြီးနဲ့တပိုင်းစီညှက်နေခြင်းဖြစ်၏သူလုံနေပုံမှာခလေးတယောက်အနေနဲ့ပျော်ရွှင်စွာစွတ်ကစားနေတယ်လို့မဟုတ်အန်ကိုကြိုက်လျက်ထမင်ကိုရန်သူတယောက်သဖွယ်အညိုးကြီးစွာအမဲဖြစ်နေသောပုံစံဖြစ်၏သူ့အမေအပြင်ထွက်ခြင်းကိုပြင်းထန်စွာကန့်ကွက်နေသည့်အပြုအမူခင်ခိုင်ကတော့ထူပူသွားသဖြင့်မစင်စားမီမင်္ဂလာဆောင်တုံးကဝိတ်ခဲ့သော900ကျော်နှံချိတ်တပိန်ဒီနေ့ပွဲအတွက်အထောက်ခုပြုမဲ့ထမင်းဒါပဲစိတ်ထဲဆွေးပြီးပေးစမ်းတောင်းမောင်လက်ထေးကကက်ကြီးကိုဆောက်ဆွေးလိုက်သည်စက္ကနဲ့အဆွေးတွင်ကက်ကြီးထင်းမှရောက်နေသောလက်မကလေးကကန့်လန့်ခံနေသဖြင့်နာသွားပြီးတောင်းမောင်အခနဲ့ဩလိုက်သည်ခင်ခိုင်ကတော့ဒါကိုသတိမပြုဒေါသအရှိန်ဖြင့်ငါထစ်ထိုးလိုက်မယ်ဆိုပြီးတောင်းမောင်ကိုကက်ကြီးနဲ့ရွေလိုက်သေးသည်
ตาอีกูกะเลนอกตู่ยุยุกะเนผิดตั้วยะติเมลงกะเลปิ้วปะสะกะเลอะหางตาพิงคิงไคงงอมอจิเนติงูเลมงูคิงไคงติตามองปาผิดตั้วติโกกะยุไซโพอะเฉิงเมยวิดีโอเทมาเอ็นเลทำไมอะตะเทโกอะเมียนช้าติอะเวซาคัตตะตุ่งเลบีถั่วลาเกอิลันยอกโตมาตะคู่ตะติปิ้วมิติตามองติตุ่ชิมามาเปนคิงไคงงะถั่วลาเกบะเลยเนคาไดเนเมียโล ပလို့ဆောင်မငိုရတလေခင်ခိုင်သည်ကြောင်းကိုရောက်သောအခါတောင်းမောင်ကိစ္စကိုတတိမြရတော့လက်ဖက်ရည်ပွေးမှာပျော်စရာကောင်းပါ၏တင်နန်းသားများကိုစားခင်ခိုင်ကမိတ်ဆက်စကားကိုပြောရသည်ပြီးတော့လက်ဖက်ရည်တောက်ကြရတွင်ခင်ခိုင်သည်ဌာနမူပြင်သစ်အတွင်းဝင်တို့နှင့်အတူတစပွင်းထဲထိုင်ရ၏ပြင်သစ်အတွင်းဝင်နှင့်ခင်ခိုင်တို့လေမေးဖြောင်းနေကြသည်ဌာနမူကလည်းခင်ခိုင်အတွက်ဝန်းသာဂုံယူဟန်ပန်ဖြင့်စကားဝင်
ပမာပေတဲ့သဖြင့်အတွင်းဝင်ကတပြုံးမြုံနဲ့သဘောကျနေသည်တန်ယုံမှာအလောက်ရဖို့ကျင်းသေးပြီဟုခင်ခိုင်သိလိုက်၏အပြန်ကြတော့တားဖို့တတိယ၏မနေ့ကရုတ်တရက်မို့တားဖို့ဒေါသဖြစ်မိသည်ဒီလောက်ထိအုံငါဖို့မသိဟုထင်လာမိသည်မျက်လုံးကလေးပြူပြီးကြည့်နေတော့သူ့သားမျက်နာကိုမြင်ရောင်ကတနာသွားမိသည်ထို့ကြောင့် ตาใจต่อนังกันจ้าพี่ช็อกโกแลตกองซาโกเวต้าอีตาหมอเปลี่ยนชั่วอามิเอ็งเปลี่ยนยောက်တော့ขาไดหลูเอ็งว่ามาส่องနေတာကိုမတွေ့ရ။ตาเยมิมิเปลี่ยนลาบีဟုအော်ရင်အိမ်တဲကိုဝင်လိုက်သည်။အိမ်ရှိခန်းမှာညီမောင်အေးပေါင်ပေါ်ထိုင်နေသောตาမောင်ကိုတွေ့ရသည်။ตาကအရင်လိုသူ့ကိုပြစ်ပစ်ခြင်းမရှိတစ်ချက်သာစိတ်ကြည့်ပြီးခင်ခိုင်ကตาအတွက်ช็อกโกแลตဝင်လာတယ်။ရော့ตาကမယူ။ယူပါตาရဲ့ မေမေအပြန်နောက်ကြလို့စိတ်ကောက်နေတာလားဟုတ်လားရော့ယူယူတားလက်သေးကိုထက်ပေးလိုက်သည်တားကချောကလက်ကိုကင်ပြီးထွက်သွားသည်ခင်ခိုင်ကညီမောင်ကိုမေးသည်ကိုမဒီနေ့ပြန်လာတာစောတယ်ထင်တယ်ဟုတ်တယ်အင်ကဖုံးဆက်ခိုးလို့ဖုံးဆက်ခိုးတယ်ဟုတ်လားဘာဖြစ်လို့လဲတားမောင်တက်သွားလို့ဟင်ဟုတ်လားညီမောင်ကောင်းတစ်ဆက်ဆက်ပြီး ခလေးဘာဖြစ်ပြီးကြံခဲ့တယ်ဆိုတာတောင်မသိရအောင်မင်းကိစ္စကဘလို့အရေးကြီးနေလို့လေခင်ထွက်သွားတော့သူကဘာမှမဖြစ်ဘူးဘာမှမဖြစ်ဘူးဟုတ်လားညီမောင်ကကလထိုင်တွင်ထိုင်နေရမှစက်ခနေထရရလိုက်သည်ဘာမှမဖြစ်ဘူးလို့မင်းထင်တယ်မဟုတ်လားအေးမင်းဘယ်သိမလဲခလေးဘလို့ဖြစ်ပြီးကြံခဲ့တယ်ဆိုတာဂရုစိုက်ဖို့မင်းအချိန်မရဘူးမဟုတ်လားမင်းပြင်သစ်တဲ့နန်းကိုအချိန်မီပေးဖို့သာစိတ်ကရောက်နေတာကို မင်းကခလေးပေါ်မှာဂယုံစိုက်ပဲအနက်တုံးကတောင်းမောင်နဲ့ခင်တို့ဖြစ်ဖြစ်နေပုံကိုလှောက်ဝေကမြင်သွားတယ်မိဖို့ခန်းထဲမှာချက်ပြုတ်နေတဲ့ဒိုကြီးကိုသွားပြောတယ်ဒိုကြီးကခက်တာပဲခလေးကအလိုလိုမှအောင့်ငယ်နေရတဲ့အထိဘလို့မင်းမစားမှန်းကိုမသိပါဘူးကဲကဲခလေးကိုသွားခေါ်လိုက်အောင်ဒါမရတဲ့အတူတူသူ့အမေအပြင်ထွက်တာမမြင်ရင်အငိုသက်သာတာပေါ့ဆိုသဖြင့် လှငွေကခလေးကိုသွားခေါ်ဖို့ပြင်သည်အခန်းထဲမှာခင်ခိုင်မရှိတော့တားမောင်ကိုစိုးစိုးကအတိုင်ငုတ်တုတ်ထိုင်လျက်တွေ့ရ၏တားမောင်လာလာမမလှစီကိုလာလှငွေကတားမောင်၏လက်ကိုကင်ကရှေ့မှာထိုင်ရှာလိုက်သည်လှငွေလန့်သွားသည်တားမောင်သည်မျက်လုံးကလေးကြောင်ပြီးတနေရာဒဲကိုစိုက်ကြည့်နေသည်ဟေးတားမောင်လှငွေကလှမ်းကင်လိုက်၏တကိုယ်လုံးအေးဆက်နေသည်တားမောင်တားမောင်ပြန်မထူး အတင်းဆွဲလောက်သောအခါတရှိတ်ရှိတ်တလို့ဖြစ်ပြီးမျက်ဖြူလန်ကတက်တော့၏အမလီလောက်ကြပါအောင်ဒိုကြီးရဲ့တောင်းမောင်ဘာဖြစ်တော့မှမသိဘူးလှငွေအတကုံအော်လိုက်၏ဒိုကြီးကပြေးဝင်လာပြီးတောင်းမောင်တတိလက်ကတက်နေပြီဟေးကျက်တုန်နီတို့ပြေးယူစမ်းထိုင်တစ်ဖက်ကိုဓာတ်နဲ့လှိကဲလှငွေကပြေးယူပြီနော်ကျက်တန်ကျက်တုန်နီနဲ့မှုတ်ပေးရ၏လှငွေက ငိမ့်မောင်ပြပြထားသည်ကိုတတိယသဖြင့်ပဒင်းပေါက်တွေအကုန်ရှောက်ဖွင့်သည်ခဏကြာတော့တားမောင်မျက်လုံးပြန်လေလာသည်ကုတ်ဆွေးနေသောခြေလက်များကပြေရွက်လာ၏လှငွေအားငိမ့်မောင်စီကိုဖုံးဆက်ခိုင်းရသည်ငိမ့်မောင်အပြည့်အလွတ်ရောက်လာသောအခါတားမောင်ကအခြေအနေကောင်းနေပြီသူ့တိုင်အောင်တစ်ချက်တစ်ချက်တုန်ကနေတုန်ကနေဖြစ်သွားရသည်သည်တားမောင်ကိုမြင်တော့သူလည်းစိတ်မကောင်းဖြစ်ရသည်တားကလည်းသူ့ကိုမြင်တော့အတင်းဖက်က ချက်ကြီးတငင်ငိုချလေတော့၏ဘလို့ဖြစ်တာလဲဒေါ်ကြီးကဖြစ်ပြသမျှကိုအကုန်ပြောပြ၏ငိမ့်မောင်မျက်မောင်ကုတ်ရင်နှထောင်နေသည်
ตามองกูซื่อๆอู้สีขอตัวดิซื่อๆอู้เนี่ยมาด้วยแต่เพียงช่วยบงตาแรงอ่ะเสียงกันที่คู่มาเว้นเบียกันใหญ่ไม่รู้ปมไม่สินใจจีบเข่งใครงาการดอกป้ามาทำมาเบียจังบุยิ่งมองก็ทุ่มยาตาเบียดิเข่งใครดิตู่มาแม่ตีแต่เพียงยิ่งมองกูเฉยเต็มเบียวโบใส่มือกูดอกตามองอ่ะบอกก็ยุ่งใส่ปูตาส่งเพียงอะไรใหญ่นี่ดาวจี้ยาระจะมีเอาไปเล่นเนี่ยอยู่คลีดียาวพุ่มเพียวตัวเต็มมือกูอามียาบุ ซึ่งสุดอุกาตามองกูจีกับเบียวอีคนนี้ก็ตุ้งสีนิ่งมองดูตาผาลาจังที่ตะพีนี่เป็นพงศ์เสด็จนิ่งมองก็อพยพเบียกูเบียกับตะพีเอ็งกูลาเลจิมพีดีเนี่ยไม่รู้ทันเดเลยนิ่งมองก็ไม่ดีงาก็ดูแต่ไม่เบียวไหนบุสเปเชียลเนี่ยเบียจิมาตุ้งสีจะเบียวไหนมาเบงาก็ดูนูเนี่ยสายเดียวทันเด เอ๋งาเลนิ่งอุปยมลูกเบ้งาใส่เทสนุสนาพินิราจาบีตามองดีพุ่มพมือเดอาซาซาเอียยาเนาจาดีตัวเป่าเจมัดใจเย่เชสกาพิโอเจนโดด้วยปงแมนแทมีอาสวรรค์เนาจาเกอีชูชาเดคลีโมเทมาเยหูด้วยนิมิตีนาบายอาหาราพิอังจุยอาซีดีเลตัยบายเอ๋กูกายาพุ่มพิโอโดเลอติเนียนโดตัยพิโอโดมลาเกสกาเลตัยมับโยตัวบุซามเอ เปเปเมเมมามาลาลาพ่อพ่อจีซาโตนั่งลงด้วยสกามยาโกตาเปียวไหนดีว่าจะเชื่อมยาโกต้องไหนดีเดี๋ยวนี้อยู่คลีดียาสวยบ้ามาไม่ได้ดีหูสวยามีที่อยู่คลีดียาดีแต่เช่นด้วยกับยาด้วยต้องสวยไหนเลยบีเดี๋ยวนี้ต้องเลยกาจิคาควีเอพีซีดีเต้นตลอดยาดอมีลูจีเนอาชีช่าสกามเปียวไหนดีตามองกาโดปงเปียวเปียร์ดังกังกังน้ำมันทองได้ดี ชีเตกิสาเลมันนัยกษานี่เย่เต้าเป่าเฉินเป่าดงเบ้ซื่อๆอุ้ยจำเบจได้องน้องเนี่ยอายุงโจอัตุกุสยาวันจีสีตบยาใหญ่สยาวันจีก็องน้องพ่นพิมุนี่กุยเรียกโยกับเบ้ยันเซมีมีเรียกโยกับลูกสบายดูเปล่าแต่ก็เล่นในชีบีเม่ตุยอัติเนียงก็นี่ตาอัติเนียงเราไปชีดีรับบ่เงี้ยก็ชูชาราโดขณะจะตาโดจ้าองน้องก็ที่ใครด่าเลยพี่นายเนี่ย มีเขียนเยอะมากดงก์ก็จะส่งทุกคนดูจังๆๆโยกย้ายหน้าร้านเล็บชิ้นไหนเนี่ยเสียวเองก็ตั้งโพสีสามยาเย็บดีปิ้วสูสังช่างนี่ก็เลยมีเจ้าเป็ดดีกังก์ก็นายเล่าเสียจีเข่งขันก็สู้ยิ่งสามีดีเย็บดีเสียวเองจีก็อันนั้นเป็นเพราะอะไรเนาะที่โยกามโยกาเช่นเปียกตัวบุ๋มรวยบุองน้องสุราเล่ลูกขันตาโกเทมาอายุจีส่งเนี่ยนุ่นยาส่งมาหัวละ แต่ชาใส่ไปหน่วยลูกเป็นยามาบาพิลูกเป็นลูกเล่าไรลูกสบีที่ที่จะจับพี่ลมยาบุลีนับวีที่โยกามโยกาคุ้ยใส่กูตาลูกยาเล่มหอบุพิวสูบงก็ยุ่งใส่เด็กปมมาเล่มมุดีเดปมมาอายุสั้นเนี่ยพี่ยาเย่เว้นากันนาลูกสวยมาปอตุกันเดียร์เลยชิดีรักก็ทำไปแม่ใส่ตัวมาพี่ป้าเนี่ยคลิกาเล่งีบาดีเดเฉยงูบีพี่พี่ซีซีกูตัวเย่แล้วว่าอาการปกติมาพี่เอ็นดังลูกโจ้ตัวไหนเล่าตาดอพี่ลามาบ้า ตามองนี้พี่อาการปกติพี่ลาบ่มาเลยจ้าเนี่ยมองอยู่เข่งขันบ้าฉันเด็กอ่ะลูโลติเนี่ยจ้าดิเอาหน้าอติเนี่ยพ่อพี่โม่เนี่ยจ้าเนี่ยแต่พี่จะมาเปียดลูดียาเชกูท่าดิชาลีสุดสกากูจีบุอีมีมาลูเปียให้ท่าตัวเป็นสกาสกากูเลยจีบุอีเอาหน้าปงมันเป็นพี่ลาเอาเสียวเอ็มยากะตุเดตนาพิวคุ้ยใส่ใจยะมาเอาเมียเด็กพี่ปู่ยืดสุดตัวอาโจเซมยาพี่ลาติสันละ ตามองดีชาลีลูกจะมาเปียดตัวป้าชาชาลูกเดียวพี่ตัวมาละเข่งขันฉันได้เรียนเนี่ยตัวยาดีตัวเพย์ปังโมมาไทยนี่ตัวตาโกงจีดีตามองดีดูทุกตัวจ้าลงโกสู้ยิงก้าเสียวันจีโกงจีนี่เสียวันจีก้าตัวโกพยมยาดอกค่ะตามองก้าชัดเท่าไรตามองอีอับยูมิมยาก้าทุกจ้าสว่างเปียงเลยตัวดีเข่งขันโกลงว่ามันก็ตัวเจมีพี่ดีเข่งขันจังตัวเลย ตัวเนี่ยประมาณมาสั่งตัวโลปฏิบัติหนี้ดีเปลี่ยนลาโดเลยอพยพลาจูรามชีโดแต่ยังเนี่ยโดเข่งขันก็หันจ้าตัวโลโลเทมิดียาไอเลี้ยยังโลตัวแบบเดินตัวกับปีพัฒนาเมียวมาเล่าโดยังก็เข่งขันเนี่ยยิ่งมองดูจ้ามาเอ็งเนี่ยก็จะคู่กูสูรีเนี่ยยิ่งมองอีหัวพม่าตัวอีจัดดีตัวก็มีเลี้ยตากาชวนตัวโลโลพี่เนี่ยดีเข่งขันก็ไม่เป็นนั่นชูเลี้ยยิ่งขันเนี่ยปีอัตายุ่งทัวตัวจัดดี
ตู้กูสักก้าวหนีราเบ้หูคิงคายงาทีนี้ดีทุยเอ็มยามาตู้ตีนั้นสามีเว้สิขานี้พี่ยี่คิงคายเลยสาดุจีนี่ยาอีตากะตู้น้ากูมากระดาเบ้ขะกังกังหูอยู่สามีดีดีสามีเว้ปีมาเบ้ตากูอัดโต๊ะชะกะตู้เสียดอมีหูสักกูทลายมีอีสามีเว้ปีตาดอตู้เช่นตลอดพี่มาลาจังกูตียาอีตามังกูเปล่ามาช่วยโมลุสิยงลมยาดอจีน ตู้ดิเปล่าล้อมเลยตามองก็ตู้กูช่างนี่ดิตู้ชินนี่ดิเนียมันเนี่ยพี่อ่างจูซาดิตู้เนี่ยเป็นตัวอยู่อ่ะไปชิคันยาตัวค่ะใส่จริงจังตัวลูกอามูยาโกเปียนี่เดี๋ยวเราอเมโกอัตเต้แต่งก็เคยดีเคลียอ่ะคุณลูกช่างไปเป็นพี่นี่ดีกูเข่งขายน่าเลียขันนี่ดิทว่าจะยิ่งมองกูเบียบเบียบมันเบียบเบียบมีนี่มองก็เลยสาบไปโดนมันติดจี อ่ะคุยไปมาช่วงเราตีกันมีอะไรตั้งเพียงตาอัดด้วยซีรีส์ก็ชาวยาดันเลยแล้วก็ช่วงนี้ดิซีรีส์ก็เลยจะโดนชาดิลูกต้องเนื้อตัวเสียเพียงตัวลิ้วชาวยาดิซีรีส์นั่นเอาชามาจะไปเล่นเมียลาดิไอ้มาชีดิเฉยด้วยมาเลยตาโก้ยังจีจีเลยตาเนี่ยสกับโยตาเนี่ยดูกระซ่าดูเข่งเข่งก็แบบพี่เนี่ยดีกว่าก็ยุ่งไม่ใส่ไหนตากะยิ่งมองกูดู ข้าได้รู้เป็นตัวเดียดได้สิ่งที่แต่ยังยิ่งมองก็ตอนนี้ตัวกระซ้าเสียด้วยสุดท้ายที่ต่างกูไม่น่ายิ่งช็อกโกแลตกูจะตัวที่ตัวมีอะไรเสกุสังอาคุลาชิมิดีเด่นที่ร่าเปล่าต้องจับไปเลยมั้ยที่ช่วยเรียบเปลี่ยนไปเปลี่ยนสิ่งที่ต้ององค์แค่ยืนนี้ที่ฮะเปล่าพี่ด่าเลยกว่าช็อกโกแลตดีบ้าเปล่ามาซาเบตินท่าอะไรเลยยิ่งมองก็ ไอ้ยี่มาพิโอดีดอช็อกโกแลตกูก็อยู่กับพี่สิเดียคาบีตากูแลมบีดีตากะกังคาบีซาบูหุ่นยินดียี่มองใส่เจทุสันดีหูเทมิดีตามองดีช็อกโกแลตกูอร่อยใจดีเล็ดตรงลงลอชิดีช็อกโกแลตเดียกูเดียเนี่ยเทกงอังซาบีดีเปียงแค่เป็นมากันนี่ตัวอาซาอันนามยากูบามาจ้าเย็บเย็ดดีอะคูโดช็อกโกแลตแค่บางมียากูดีเดียวบ้าจังสุ่มพี่ยาตันนี่ โทรเข้ามาเข่งกันแค่เด็กกว่าเวลาดีพ่อพี่ตาเล็กกูมาทุเรศทุลาเบ้ตากะช็อกโกแลตดีกว่ามาซาเบ้ดีเดียวหลาเทตาเด้แต่ตัวมีอะไรเปล่าพี่ตาเล็กไม่ติดบุเข่งกันช็อกโกแลตดีกว่าจีบีเย็นหน้าเปียตัวดีโทรช็อกโกแลตมาตาอัดด้วยตัวเวลาเกจิมพีช็อกโกแลตอารมณ์ใจตัวตาดีตัวเวลาตัวช็อกโกแลตกูป้าจังมาซาเบ้เนียดเลยเข่งกันก็ ยิ่งมองกูตุ้งเนี่ยตาโรจ้าสั่งยิ่งเปลี่ยนเลยในบางกูเปียบยัยตามองกูแต่ไม่เอาพี่นี่เด้ยยิ่งงาลูแค่น้ากูแต่ไม่เอามาแก่ตัวบุใส่เทแต่คู่คู่มีอาพี่ตัวตาลามาตีบุเข่งกูสูรุงงาลูเจ้าตัวอาพี่มาบ่ยิ่งดงกูตาก็เกลือลูสั่งยิ่งเดือดสูอะคู่มึงก้ามูละยิ่งงาจ้องจะเป็นเนี่ยลูกชงนี่ลูกบ้าอะคู่รู้จ้องเลยบีบีสูรุตาก็ปวดบีรักยิ่งใส่ในบีเลยเข่งกูดีใจนี่มาโมลูละ จะคู่คู่รอแล้วมันเผาละไอ้ข้าจ้ามาตากะเปลี่ยนกันนี่ยังแค่ไม่ดีใจตาเข่งกูเต็มกับตัวเด็กเจียนี่ละพ่อพี่ก็มาเก่าบุละตากะเข่งกูมาเก็บบุสระช่วยตาตาปองแซมเผาบุนอกกูมาแต่ไม่ช่างนี่ละมิวไม่รู้จีบาละเข่งเวลาได้ช็อกโกแลตดีดังมาซาเป็นนี่ละเข่งกะตู้กูง้อยงกันเลยง้อยเลยมีละแต่เราต้องยังเลี้ยตัวละทุสันเนี่ยปองแซมเผาบุโรชนเนี่ย ปงมันเผาดาดูตีจาดีลิตากะยกอาเตเบตัวองนากะปงมันได้มาเผาดาดีโรแต่ชาคลีดีเนี่ยพิวมูบูเชงะดูจะมาดูไหมแค่นี้เนี่ยตากูยังงานเนี่ยปอบิกิฟเซียมาบ่ตาอันนี้เนี่ยแค่นาโกกัลลูกาเกย์ยินดีคาลูโองามยาขยามลาลูเจ้าในร้านลามามาตีดา